ກັບມາອີກແລ້ວກັບຜູ້ຍິງທີ່ມີເອເນີຈີສູງ ແຕ່ທີ່ຈິງແລ້ວແບບໂຄດຢາກນອນ. ສະແດງເປັນ productive girl ວ່າຊັ້ນ. ມັນເສຍດາຍວ່າລຸກມາອອກກຳລັງກາຍແຕ່ເຊົ້າວ່າຊັ້ນ ນູ່ນນີ້ນັ້ນ. ຢ່າເວົ້າເດີ ເຮົາບໍ່ແມ່ນຄົນທີ່ແບບອອກກຳລັງກາຍປະຈຳຫັ້ນນະ. ມື້ເຊົ້າມື້ນີ້ເຮົາກໍຈະກິນເປັນສາມຫຼ່ຽມຮັດ ແລ້ວກໍຈະອອກມາກິນຜັດໄທກັບເດັກໆ ມີໝຽວ ມີພອນສິດ ມີນິງ. ກິນຜັດໄທແລ້ວກໍແວ່ຊື້ຊາຂຽວກັບພອນສິດ ແລ້ວກໍມານັ່ງລົມກັນຢູ່ເຮືອນເຮົາ ຫຼິ້ນແມວ ແລ້ວກໍເມົາມອຍ ແລ້ວກໍກິນເຂົ້າທ່ຽງກັບແມ່. ສວຍໆ ທ້ອງຍ່ອຍຈັກໜ່ອຍ ເຮົາກໍອອກມາກິນຕຳກັບເອື້ອຍປັອບປີ ຄິດຮອດຂະໜາດບໍ່ໄດ້ເຫັນດົນ. ກິນແລ້ວກໍນັ່ງລົມກັນ ກິນແລ້ວກໍພາກັນໂຊເລກັນເລື່ອງຊົງຜົມໃໝ່ ຜົມສັ້ນຄືຢູ່ບໍ. ກິນແລ້ວເຮົາກໍອອກມາເລເຊີຂີ້ແຮ່ ແລ້ວກໍແວ່ຊື້ຜັກ ເອົາໄວ້ໄປກິນຢູ່ຫໍພັກ. ຊື້ຜັກແລ້ວເຮົາກໍອອກມາຍິມ ມາອອກກຳລັງກາຍ. ອຸ້ຍ ມື້ນີ້ອອກກຳລັງກາຍສອງເທື່ອແລ້ວວະນີ້. ອອກກຳລັງກາຍແລ້ວມາກິນເຂົ້າຢູ່ບ້ານ ກິນເຂົ້າຢູ່ບ້ານແລ້ວກະກຽມໄປນອນຢູ່ຫໍພັກ ເພາະວ່າມື້ອື່ນຈະໄດ້ເຮັດວຽກແຕ່ເຊົ້າ. ບາຍບາຍ.